ମୁଁ ଟିକେ ଆଇଁଷିଆ ଲୋକ। ହାଇ ହଁ ଟିକେ ଆଇଁଷ ହେଲେ ହେଲା। କ'ଣ ସବୁଦିନ ଆଇଁଷ ଖାଉଛୁ ନା? ହଁ ପାଣି ବିନା ଘରେ ଇଲିଶି ମାଛ ଆଲିଜା ଯାଉଛି ଇଏ ମତେ ପିତା। ହ୍ୟାଲୋ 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 କିଏ କହୁଛନ୍ତି? ମଲା ଇଏ କି ଛପରା କଥା ଆପଣ କହୁନାହାନ୍ତି ଆପଣ କିଏ? ଆଜ୍ଞା ମୁଁ ପୃଥିବୀ ଗ୍ରହର ଏସିଆ ମହାଦେଶର ଭାରତ ଦେଶର ଓଡ଼ିଶା ରାଜ୍ୟର କଟକ ଜିଲ୍ଲାର ନିଆଳି ବ୍ଲକ ଅନ୍ତର୍ଗତ ଅଡ଼ଶପୁର ପଞ୍ଚାୟତର ରଘୁଦାସପୁର ଗାଁର 7 ନମ୍ବର ୱାର୍ଡରୁ କହୁଛି। ହ୍ୟାଲୋ ଆଜ୍ଞା ଆପଣ କୋଉଠୁ କହୁଛନ୍ତି? ମୁଁ କଟକ ଟାଉନରୁ କହୁଛି। ଝିଅ ପିଲା ମ୍ୟାଡ଼ାମ କିଛି ଖରା ହେବେନି ଗୋଟେ କଥା କହିବି କି? ହଁ କୁହ। ଟିକେ ଆପଣଙ୍କ ନାଁଟା କହୁନାହାନ୍ତି ଶୁଣିବା। କାଇଁ ମୋ ନାଁରୁ କ'ଣ ପାଇବେ କହିଲେ? ଆପଣ କିଏ କହୁଛନ୍ତି ନାଁଟା କହୁନାହାନ୍ତି? ଆଜ୍ଞା ମୋ ନାଁ ପବନ, ବାପା ନା ଛପନ, ଜେଜେ ନା ଗଗନ, ଦାଦା ନା ସୁମନ, ଭାଇ ନା ରଞ୍ଜନ, ସ୍ତ୍ରୀ ନା ପବନୀ, ଶାଳୀ ନା ମାମୁନି, ଶାଶୁ ନା ଅମଣି, ଗାର୍ଲ ଫ୍ରେଣ୍ଡ ନା ରାଣୀ। ଆଚ୍ଛା ଆପଣ କୋଉ ଯାତ୍ରା ପାର୍ଟିରେ ଅଭିନୟ କରନ୍ତି କି? ଆଜ୍ଞା ଆପଣ ମୋ ଭାଉଜଙ୍କ ଭାଇଙ୍କ ବାପାଙ୍କ ସଡୁଙ୍କ ପିଇସାଙ୍କ ମାମୁଁ ଝିଅ କହୁଛନ୍ତି ନା? ହଁ ହଁ ମୁଁ ସେ ମାମୁଁ ଝିଅ କହୁଛି। ବାପା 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 ଦୌଡ଼ି ଆସ ଦୌଡ଼ି ଆସ। କିଏ ଗୋଟେ ଫୋନରେ କ'ଣ ଗପୁଛି ଦୌଡ଼ି ଆସ। କଥାବାର୍ତ୍ତା ହଉଛନ୍ତି ଫୋନ ଲଗେଇ ପିଇ ହଉନି ଫ୍ରିଜ ପାଣି ଦେଇଦେଲୁ ବାପା ବାପା ନିଅ କାନରେ ଦେଇକି ଶୁଣ କିଏ କ'ଣ କହୁଛି। ବୟୋଜ୍ୟେଷ୍ଠ ଲୋକ ଭଳିଆ। ହ୍ୟାଲୋ ହ୍ୟାଲୋ ଆମ ଖୁଣ୍ଟିରୁ ତା ଖୁଣ୍ଟିକି ପାଉନେଇ କି? ନାଇଁ ପାଇବ ଯେ। ହ୍ୟାଲୋ ହ୍ୟାଲୋ ଆରେ କିଏ କହୁଛ? ଆଜ୍ଞା ମୁଁ ପୃଥିବୀ ଗ୍ରହର ଏସିଆ ମହାଦେଶର ଭାରତ ଦେଶର ଓଡ଼ିଶା ରାଜ୍ୟର କଟକ ଜିଲ୍ଲାର ନିଆଳି ବ୍ଲକ ଅନ୍ତର୍ଗତ ଅଡ଼ଶପୁର ପଞ୍ଚାୟତର ରଘୁଦାସପୁର ଗାଁର 7 ନମ୍ବର ୱାର୍ଡରୁ କହୁଛି। ହ୍ୟାଲୋ ଆପଣ କିଏ? ତ ମୁହଁକୁ ମୁଠି ମାରିଥିଲା ଯିଏ। ଇରେ ତୁ କହୁନୁ ତୁ କିଏ? ଆଜ୍ଞା ମୋ ନା ପବନ, ବାପା ନା ଛପନ, ଜେଜେ ନା ଗଗନ, ଦାଦା ନା ସୁମନ, ଭାଇ ନା ରଞ୍ଜନ, ସ୍ତ୍ରୀ ନା ପବନୀ, ଶାଳୀ ନା ମାମୁନି, ଶାଶୁ ନା ଅମଣି, ଗାର୍ଲ ଫ୍ରେଣ୍ଡ ନା ରାଣୀ। ହ୍ୟାଲୋ ହ୍ୟାଲୋ ଆଜ୍ଞା ଆପଣଙ୍କ ନାଁଟା ଟିକେ କହୁନାହାନ୍ତି ଶୁଣିବା। ମୋ ନାଁ? ହଁ କୁହନ୍ତୁ। ମୋ ନାଁ ହଉଛି ହନୁମାନ। ଜୟ ବଜରଙ୍ଗବାଲି। ହଁ ବଜରଙ୍ଗବାଲି। ଆପଣ ଏକମୁଖୀ ନା ପଞ୍ଚମୁଖୀ? ନାଇଁ ରେ ମୁଁ ଚତୁର୍ମୁଖୀ। ଆଜ୍ଞା ଆପଣ ମୋ ଭାଉଜଙ୍କ ଭାଇଙ୍କ ବାପାଙ୍କ ସଡୁଙ୍କ ପିଇସାଙ୍କ ମାମୁଁ ପୁଅ କହୁଛନ୍ତି ଟି? ନା ନା ତ ବୋଉ ଗେରସ୍ତ କହୁଛି। ହ୍ୟାଲୋ ହ୍ୟାଲୋ ଆଜ୍ଞା ଆପଣଙ୍କର ସେଇଟା ଟିଙ୍ଗାଲ ଜିଲ୍ଲାର ବଡ଼କିଳା ଥାନାର ପୁଚୁ ପୁଚୁ ପଞ୍ଚାୟତର ଗେନେରିଆ ଗାଁ ତ? ନା ରେ ଏଇଟା ଗେନେରିଆ ଗାଁ ନୁହେଁ, ଏଇଟା ହଉଛି ବାଞ୍ଝପୁର ଗାଁ। ବାପା ଫୋନ କ'ଣ ପାଇଁ କରିଦେଲ? ହେଟା ସାଙ୍ଗରେ କିଏ ବକର ବକର ଦୁନିଆ କଥା କହୁଛି। ଏଇ ତୁ ଗଲୁ କଡ଼ାରେ ପଡ଼ିଛି ଇଏ ଜଲିବି, ସେଟାକୁ ଅଲଗା କରିକି ଜଲିବି ଛାଣିଦେ, ଦୋକାନକୁ ନେଇ ଆ, ମୁଁ ଯାଇ ଦୋକାନ। କ'ଣ କାଟିଦେଲା? ମୁଁ ଓଡ଼ିଶା ସାରା ବୁଲିଛି, ସୁଜନପୁର ଅଛି, ହରିପୁର ଅଛି, ରାମଚନ୍ଦ୍ରପୁର ଅଛି, ହେଲେ ବାଞ୍ଝପୁର କୋଉଠି? ସେଇଠିକି ଫୋନ ଲାଗିଯାଇଛି। 251 ଫୋନ ଆଗୁଆ ପାଇ ଯାଇଛି ଗପୁଛି ଆଉ କ'ଣ ପୃଥିବୀ ଗ୍ରହର ଏସିଆ ମହାଦେଶର। ନମସ୍କାର। ତୁ କିଏ ରେ? ଆଜ୍ଞା ତୋର ତ ଜୁଆର ଦରକାର ଅପେକ୍ଷା ଅଧିକା ହେଇଯାଉଛି। ଆଜ୍ଞା ତୁ କ'ଣ ମୋ ମାମୁଁ ପୁଅ, ଭାଇଶାଳାର ମାଉସୀ ପୁଅ, ପିଉସୀର ପୁତୁରା ନା କିଏ ରେ? ଆଜ୍ଞା ଇରେ ତୁ କ'ଣ ମୋ ଦୋକାନ ଦେଇକି ମୋ ଘର ଭିତରେ ପଶିଲୁଣି? ଆଜ୍ଞା ପଛା ପଛେଇ ଯା। ଆଜ୍ଞା ପଛେଇ ଯା। କହିସାରିଲେ ମୁଁ ପଛେଇ ଯିବି ନାଇଁ କି? ଆଜ୍ଞା ମୁଁ ଏଇ ବାଟ ଦେଇ ଯାଉଥିଲି, ମିଠା ଗନ୍ଧ ହେଲା, ପଶି ଆସିଲି, ଦେଖିଲି ମଣିଷ କେହି ନାହାନ୍ତି। ଅନେଇ ଦେଲା ବେଳକୁ ରସଗୋଲା ହାଣ୍ଡିଆ, ଆମ୍ବିଳା, ଲଡ଼ୁ, ଲାଳୁଆ, ଗଜାରେ ସବୁ ଫେମ୍ପି ମାରିଗଲାଣି, କିନ୍ତୁ ଭିତର ମିଠା ସଜ ଅଛି। ସେଇ ସଜ ମିଠାର ବାସ୍ନା ଭୁରୁ ଭୁରୁ ହେଇକି ବାସିଲା। ସେଇଥିପାଇଁ ମୁଁ ଦୋକାନ ଭିତରକୁ ପଶି ଆସିଲି। ଆଜ୍ଞା ଇରେ ତୁ ମୋ ମିଠାରେ କାହିଁକି ହାତ ମାରୁଥିଲୁ ରେ? ନାଇଁ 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 ମୁଁ ସେ ଭୁଲ କରିନି। ମୁଁ ଆଜ୍ଞା ମିଠାରେ ହାତ ମାନେ ମୁଁ ଯାହା ବାସ୍ନାରୁ ଜାଣିଲି। ହଉ ହଉ ଯେତିକି ବାସ୍ନା ନେଲୁ ଯା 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 ଯା। ଆଜ୍ଞା ଆଜ୍ଞା ଟିକେ ମିଠା ଚାଖିବାକୁ ଦଉନାହାନ୍ତି, ମୁଁ ଚାଲିଯିବି। ନା ନା ଆଜ୍ଞା ଭାରି ଭୋକ କଲାଣି। ଭିତରେ ମିଠା ସେ ବରାତି ହେଇଛି, ସେ ବିକ୍ରି ହବନି। ଭଲ କଥା କହୁଛ, ଦୋକାନରେ ଆସିକି ମିଠା ଗନ୍ଧେଇଲାଣି, ଭିତର ମିଠା କିନ୍ତୁ ସଜ ଅଛି, ଭୁରୁ ଭୁରୁ ହେଇକି ବାସୁଛି। ତାକୁ ମନା କରୁଛ ବିକ୍ରି କରିବନି, ତାକୁ ରଖି କ'ଣ ଏ ମିଠା ଭଳିଆ ଗନ୍ଧ କରିବ ନା କ'ଣ? ଇରେ ମୋ ମିଠା ମୋର ଭୁରୁ ଭୁରୁ ହେଲା କେତେ, ଭଣ ଭଣ ହେଲା କେତେ, ତୋର ଏତେ କଥାର କ'ଣ ଅଛି? ଚାଲ। ଏମିତି ଗୋଟେ ଗାଁ ଥିଲା, ଗାଁର ନାଁ ଗୋପୀନାଥପୁର, ଦୋକାନୀର ନାଁ ଗୋପୀନାଥ, ସ୍ତ୍ରୀର ନାଁ ଗୌରୀ, ଝିଅର ନାଁ ଗୁନିଆ, ଦାନ୍ତ ତାର ମୁନିଆ ମୁନିଆ। ଗାଁ ଟୋକାଙ୍କ ଠାରୁ ନିଏ ସେ ବଇନା, ବାପାର ବେପାର ଗୁପୁଚୁପୁ, ଝିଅର ବେପାର ଚୁପୁ ଚୁପୁ। ଧୀରେ ଧୀରେ ଝିଅ ପେଟ ଫୁଲିଲା, ମା ଫେଟିଲା ଖଟା ପାଣି, ବାପ ଫେରିଲା
ବୈଦ ଆଣି ପରୀକ୍ଷା ହେଲା ରେଜଲ୍ଟ ଆସିଲା ବାଡୁଅ ଝୁଅ ପେଟରେ ଛୁଆ। ବାପା ଇଏ ତ ସେଇ ଭୁଆ। लो भुआ भुआ खाइलो ये तो रसगोला भंडार। लो भुआ खाइ लो पीटी लो पीटी बापा हाँ? एई टिको कागज जो फोन गपु नथिला याका कथा सेई भली लागुनी। ସେଇ ଭଳି ନୁହେଁ ଆମ୍ଭେ ସେଇ एते नाटक करथुलु कोन पाई ଚାକିରି ଖଣ୍ଡେ ପାଇଁ କି କାମ ସବୁ କରି ପରିबो। କାମ କରି କରିକି ମୋର ଅବସ୍ଥା ଆଜି ଏଇଆ। କୋଉ କାମ ମୁଁ ନ କରିପାରିବି, ଯୋଉ କାମ କରିବି ମନ ମୁନ ଦେଇକି କରିବି, ସବୁ କାମରେ ମୁଁ ଓସ୍ତାଦ। ଘର ସଫା, ବାସନ ମଜା, ଲୁଗା ସଫା, ମାର୍କେଟିଂ କରିବା, ଝିଅ ପିଲାମାନଙ୍କୁ ସାବୁନ ମାରି ଗାଧେଇ। बे तू झियो पिला को साबुन लगे गाधे दबो काई बाबू आपण मते चाकरी देई सारंतु। जदि आपण चाहिए आपणकर जो तेलिया चमड़ा हैछि मु ताकू घसी माजिक पूरा मार्बल हलिया कर दे। आज्ञा मोर तेलिया चमड़ा तू को मार्बल करिवु। ओ हो बापा एती जुक्ति कोन पे करछो। मु कहूची ए टोका को हम घर रखि दे भलो काम दबो। भलो काम दबो तू किमि जानलु। सला बिलेई की जदि पचरा जीव रे बिलेई तते माछ काई की भलो लागे से की उत्तर दबो। चानी कायदा करी तो मुह को गोटे चढ़ई देमी तो अंका बंका कथा कहवा छड़ई देमी चिंचुरा मते। बाबू मते आपण चाकरी देई सारंतु। जदि देखिबे कोउ दिन मु तब मिठा हंडी रे मुहा पुराई थेबी आ गोटे गोइठा पकेबे मु पळेबी कोन। भलो कायदा मते सिखौछु तते गोइठा माने लाभ कोन हबो मु मिठा हांडी ओइठा आई जाइथियो ता माने मते से काम मिलिबोनी ना। बाबू आपण जाननाती मु जने भलो गजा मिस्त्री। एठी गजार मार्केट नाही एठी लोडू हुए जा। नहीं बापा ताकू रख घर नेला नहीं दुकान पे रख ताकर मजा मजा कथा सुनी ना बहुत गोराख आसीबे हमर भलो व्यापार भी हबो। बुझी पाना कोन कहलो जिया व्यापार न करी व्यापार कथा बुझी पारुची। बोपा व्यापार करी करी बुढ़ा हलानी लाभ केबी देबो ता मुंडे रे हे बे पसुनी के तू कायदा करी कि मिति पुरेलुनी मोर पसिकी बुकेइलानी। आज्ञा तू कोन मागणा रहू। हां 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 मागणा हां किछ ना बिना पैसा रही हैं कितना दरबा नहीं बिना पैसा रे बाबू मो मन मुताबक खाइबा मिलिया दरकार। मु भारी के खाइबा रंक मो मन मुताबक खाद्य मिलले मु बिना दरमार रही किछि असुविधा काम तो करबे आपण देखिबे। तछड़ा बाबू मोर आगु केई नाहंती कि पछु केई नाहंती मु हेले लिरी मुली लता मु मूल मु अग तोर केही ना दी नहीं बाबू मु संसार रे एकुटिया बाप माँ परिवार केही ना ना समस्त मुहरे अनाथ। बे तू कोन इंजेक्शन छुआ ना कोन बे बे तोर तो आधार कार्ड नथिबो तू आधार कार्ड रे चलुथबो। आज्ञा किंतु बाबू मु होची हम गाँ र गर्व। हां काई कहले काई रे मो बापा मोला 8 वर्ष पर मो जन्म आ तो गाँ रे तू अष्टम आश्चर्य तुम तो कौन खाइबो किमि तते देई परिबिनी रे ना भारी मु टिके आइसिया लोक। हाई हां टिके आइस हेले हेला कोन सब दिन आइस खाउछु ना। हां तोर पूर्णमी संक्रांति सोमवार मंगलवार किछि नै ना। नहीं नहीं आज्ञा मोर 12 तीर्थ नहीं जो दिन न मिलिला सेई दिन मोर 12 आइस न हेले मु जमा खाइ परिबिनी। आ एडे आइसियाटा कोन दुकान भीतर रखिबु मोर तो पियाज रसुण पड़ेनी मो दुकान रे। बाबू को आपण देखिथिलो को की आ मु जय गुरु तू कोन जय गुरु ना कोन नहीं आज्ञा आ जय गुरु हेइ जिवु आज्ञा आपण पाके रहला माने हाँ हेइ जा इष्टवृत्ति करू ठाकुर डाकिबू ठाकुर डाकिले किसी असुविधा ना हेले बाबा मोर तो आइस पछे नहीं तू कौन इते आइसिया कथा कहलुनी ना मो दीक्षा नवा पर्यंत आ मो झील केतले किमिति तार बाडर रांधी खाए न तो पाई पिता सुका 2 केजी नहीं आसमी हाँ टांगी देमी कोठी तोर जेतले इच्छा खाइबो। हला झियो तो बाडरे खाइबो दिजन जांगी जे बाडरे खाइ देबो कोन झील संगरे खाइबो ना कोन पानी बिना घरे इलिसी माछ आली जा जाउची ये मते पिता हाय तो 14 पुरुष रे के इलिस खाइथिले ना किंतु ये खाइबे मु तांको खाइबाक देबी रंग मागणा रहिबे इलिस खाइले तमर कोन क्षति जाउची रंग जे खाइबो राजी जे खाइबा को दबो राजी ये देखिला लोक लाभ के दीस हाय ए चान मारी में एक मुथ भांगी जीवो तो दांत इलिस दंडी करी खाइबा पई तो दांत नथिबो। कोन मो दांत भांगी दे मु एठी रहिबी चल चल कोन काम मते अभाव अछि कि मोर लोक दरकार नै ये मु जने भलो गजा मिस्त्री ये गजाठी बिक्री होनी तोर माने मो गजार मार्केट अछि से मार्केट के पचारे तू जा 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 चल हां बापा तांको अटका कहि दउछु नले भारी असुविधा हबो। असुविधा हबो हां असुविधा हबो कोन असुविधा हबो असुविधा माने घर छाडी गडे पळेई समालो इलिसी समुद्र खोजिलानी ये ताकू हांडी भितरे पुरेकी रखिबाकू चाहुचन हाय
ମୋ ମୁଣ୍ଡ ଗରମ କରୁଛୁ ଚିନି ଚୁରା ମତେ ତୁ ଆସିକି ତା ମୁଣ୍ଡ ବିଗାଡ଼ି ସାଇଲୁଣି ତା କୁଆଡ଼େ ଯାଇଛୁ ହଉ ହେଲା ହେଲା ତୁ ରହିବୁ ତୁ କ'ଣ ଖାଇବୁ ତୋ କାମ କ'ଣ ଦରମା କେତେ ନେବୁ ମୁଁ ଦୋକାନରୁ ଆସିଲେ ତତେ କହିଦେବି ସେ ପର୍ଯ୍ୟନ୍ତ ମୁଁ ଅନେଇକି ବସିଥିବି ନା କ'ଣ ନାଇଁ ନାଇଁ ବସିବେ କି ଶୋଇବ ସେ ବ୍ୟବସ୍ଥା ମୁଁ କରିବା ହଁ ହଁ ଇଏ କ'ଣ ଇଏ ଝିଅଟା ତ ଉଗ୍ର ମତା ହେଇଗଲା ହଁ ଇରେ ଦିନ ରାତି ଜାଣିପାରୁନି ବାପଟାକୁ ଇରେ ପାୱାର ଟିଲର ପକେଇ ଟାଣି ନେଇଗଲା ଭଳିଆ ମୋତେ ଟାଣି ନେଇଯାଉଛନ୍ତି ମୋବାଇଲ ଦୁନିଆ ଖାଇଲା ଆଉ ଇଏ କଫ ଭାତ ପିତ ଯେମିତି ମଣିଷକୁ ମାରିଲା ବେଳେ ମାରେ ଇଏ ମୋବାଇଲ କମ୍ପ୍ୟୁଟର ଟିଭି ଇଏ ଖାଇବ ଶେଷକୁ ଇଏ ନା ଇଏ ଖାଇବା ପିଇବା ବାବଦରେ ମୋତେ ଟିକେ କଠୋର ହେଇଯିବାକୁ